ሚያው ቡለማ መገርሳም ሎቶሪንቶም ቡላ ለሚሌ ለሚን ለሚፍ ጀዱ ለሚሌ ቡቃኒ ፊቱ ፊን ሰንዳቡፍ ኦሉ ፊንፊን የገልመ በርኩሜቲ ጉርጉርታኒሳ ኤገሌ ጅራ ታደሌ ዱ ሰሙ በልናን ስለቲማ ሎተሪን ተምቦላ ለሚን ለሚፍጀዱ ኦሮሞ ቀፊ ቀበኛ ሰራ ቡቃ ኢትፍንሳን አቡፍ ኦሉ ፍንፍኔ ገልማ በርኩሜቲ ጉርጉርታኒ ሳይገሌ ለምሌ ቡቃን አቡፍ አንጋዮናቲ ብሪን ቢሊዮን አፍሪ ኦል ወልትቀሙ ወልትቀባን ኮሬዴ ገርሰ ለምሌ ቡቃን አቡ ዶክተር አበራር ኤልሳይማኒ አመማት ብሪን ቢሊዮን አፍሪ ፍጡቃለማ አርገሜራ ቃሙሌ ዴገርሰ ኬናቱረን ገለቴፈቹንስ ነሞኒ ቡቃኒ ፊ ዴገርሲ አርገሜ ወልንግኔ ከናፍ ቶፍታ ገሊ መድሲሱ ቆጴሱ በርባችሴ ጀደን ዶክተር አበራን ለብኬኝ ድወደዳ ጎዲና መጋላ አና ገንደ ከንጅሩ አመዩባ የዋንቴ ፊ ቶፍታ ደዳ ትፈየደምኔ ጅቹኑ በርባችታ ከናፍ ቶምበላ ሎተሪ ቆጳዬ ለምሊን ድሬኝ ፉላ ከጅራተኒፍ ቱምሲ ኤገለሜ ጭሞ አከቀቡሲ ጣመኒሩ ገዚ ቀርሺ ሎተሪ ቶኮ ቀርሺ ድደመጎኔ ሰበከኛ ብረከገው ጨራ ከነሞ ነምኒ አርገቴ አመ ሚሊዮን ሸንተማት ጨራ ዋንቀቡፊ ሰብከኛ በዘይት ፈየደሜ ሰቢሳትሞ ሰባት ሰባት ሰብለሚሳ ወረቡቀይ ከነሞ ገልጋዱ ዳፊ ጨራ ቀበይቻላ ዘመከነረቲ ፕሬዚደንቲ ሞቱማና ኖርሚያ ቡለማ መገርሳ ቃሙሌ ለሚሌ ደንደመቺ ዙፋንጋ ዮናት ቱምሰን ገለቴ ፈተኒሩ ኡማኒ ኦሮሞ ጉቱን ደደርቶኒከኝ ወር ንብረት አባተኒ ረኮ ከነሂ ኩዳፍ ቆደ ፍደተን ሁንዳ አመስ እረዴ ቢኤ ጉዳ ጉዳ ሲንገለቴ ፈቹን በርባዳ ረኮ ሙደቴ ቱሪ ሐማታ ተውስ ገምታን ቱምስኔ እዶ ቁበተቲኛ ተተፈሩ ብረደርቡን ነሞተ ቡቃአኒ ካምፒ ኬሰ ጅራታ ቱረን ኬሳ ወለካ ኦልከንተው ማና መታሳኒ ቀባታኒ ጅሩ ኢሳኒ አከሳን ኤገለን ታሲሱን ደንዳ አሜጅራ ወራ ሐፈኒስ ይሮ ገባባ ከሰጥ እቱ ገንንገሊን ቁበቺ ሱዳፍ አልከኒ ጉያ ወጂ ጉዳን ወጀተማጅራ ቱምሳኒሲ ሲናን ሆጀተሙ ሂሙን ለሚን ቡቀስ ሞጎለን እቱ ሂምቡን ቆሞይት አብደቱን በዲራ በራራሜራ ጨራርገት ሁንዳኑ ተታፈቴ ሆጀቴ ጅድረሙ ፍጪሙ አከቀቡስ ጣመኒሩ ኡመን ከኛ ቡቀስ ይሮ ሁንዳ ሀርከ ገርጋርሳ ከን እገቹ ቀቡ ቆፈቶን ተይን አመስ አረ ቆፈቶን ተይን ቦሩስ ረኪኖኒ ቶኮ ቶኮ ሰሙደቹ አንደንዳኒፍ ሀርከ ነማ ኢላሉ ብረደርቤ ኡመተሳ ሰበሳ ሰገርጋራ ጅሩ ኦኔ ደበለታ ተኤፊ ጅሬኛሳ ኦፈየሱ ከሰትስ ጀባቴ አልከኒ ጉያ ወጀቹዳን ረኮ ከነ ከሳ ኦፍባሱዳፍ ንጭነዳበቴ ወጀቹ ድረጃ ዴገል ሰንጋ ዮናሲ ነሞተ ኩመድ በተርባል ቡቃን አቡፍ ወጂንት ነጀ ተማቱሬ ወጀ ተማዝድራ ድሬኛ ኤገቱማ ጀላ ባሱፊ ከነን ሀፈን አቡፍ ቱምሰ ጉዳ በርባደስ ድረን ፕሬዝዳንት ለማን ቡቀው ለምሌኩን ጀልቀ በረቲ ነሞተ ቡቃኒ ፊ ቁቀምቶታ ኢሳኒፍ ሴና በዳ ፊ ረኳ ማተውስ ተኩማ ለሚ አዳም ፈጋቲ ቱረጭን ሱን ኦፊሳቱ ሴና ተይጀረኒ ለሚን ኦሮሞ ቡቀይ ጋፈ ጀደም ብርመና ታሲፈሜ ከንሴና ዳም ቤክኑ ከንሰበሳራ ማቲሳራ አደጭቴ ቱሬ ኦሮሞን ራያን ኢሰጀልቀባፍ ማቲሳቲ መከሙ ደንደኤ ጅራ ኡመኒ ኬኝ ኦሮሞ ወሎ ፈጎ ሀጅራ ቱዩ መሌ ጨራ ከነት ገርጋረሜ አከሱመ ማቲሳቲ መከሜ ጅራ ኡመኒ ኦሮሞ ወንበራፊ በካ አደዳ ጅራን ማቲ ሳኒት መከመኒ ይገሳኒ በርባች ዱፈኒ ለሚሳኒ ረከት ደገረኒ ጅሩ ካናቢዩ ራኪና ራኪና ጀነ ካላለ ቆፈቶን ተይን ራኪና ካራቶ ኮኑት ዱፌ ካራዲ ባተማን ጨራት ጌደሩ ደንዴኝ ጀረ በኩምሰስቴ ባይነው መታቀባቹን ቶኩማን አለገቲዋን እንቀምኔፍ ገምታ አርገሚ ጭምስኔ እትፉፋ ቱምሰለምሌፍ ኤገለ ጭምሱ ቀምነስ ደኒሩ ቶኩማ አርገሚ ገላጎደቹን እንጂፈኖ ደቻ ፎጀቹን በርባችሳ ተውሲ ፕሬዝዳንት ለማን አማኔሩ ኢላ ፊላሜዳ ወለገኘ ሚሊዮን ተታኔ ወረለጴ ቶኮ ሰሙ ቶኮ ያድ ታኔ ወሊና ወጀን ወጂከኝ ከሚዩ አመስ ዲነግዴ ዳንጭምኔ አርገሙን በርባችሳ መታሳቲ ሲያስኒ ዳቦሚት ብደምት
qabeenya guddaa qabna, humna guddaa qabna, tokkummaa cimsataa jirru qabna waan taaneef qabeenya kanatti gargaaramnee qabeenya jiruu keenya achi hiiksisuu danda'u dinagdee keenya cimsachuudhaafis akkasuma jabaannee haa hojjennu.